အားလုံးပဲမင်္ဂလာပါရှင်။အော်ပရာဟန်တာချန်နယာပရိသတ်များအားလုံးကိုပြန်လည်ကြိုဆိုပါရစေ။တောရင်မုတ်ဆိုဝတ္ထုဇာတ်လမ်းကောင်းများကိုကျမတို့ချန်နယာနေနေ့စဉ်တင်ဆက်ပေးလျက်ရှိပါရစေ။ဒီကနေ့မှာပရိသတ်များကိုစာရေးစာကိုပိုက်ရေးသားထားတဲ့မြို့စွာအားရှင်ဆိုတဲ့ဝတ္ထုတို့လေးကိုတင်ဆက်ပေးကြပါရစေ။ကပ္ပယက်မှာတွေ့ကပ်ပြီးတော့ပေါက်နေတဲ့ကြက်ချမ်းသီးအောင်ကိုမုတ်ဆိုကြီးစောလို့ဖဲ့ခွာခူးဆိုရနေ။အသီးရအောင်လိုက်တာဗျာ။ငါးလေးနဲ့ချက်စာလိုက်ရရင်တိတ်ကောင်းပါပဲလို့ဆိုလာတော့ကျွန်တော်ကအပြန်ကျတော့ငါးမျိုးထောင်လာရလေဝင်ဖော်တာပေါ့ဖတ်ထည့်ရဲ့အဲ့တော့မုတ်ဆိုးကြီးစောလူကစစ်ချမ်းသီးတွေကိုတော့ဖဲ့ခွာခူးနေစဲမှာတရွှေရွှေနဲ့မွေးတကောင်တွန်တန်ကိုစစ်စစ်လောင်လောင်ကြားရပါတယ်အဲ့ဒီကပယံကနေကြပြကြာခုံထလိုက်တယ်နေပေါင်းစရာပါတယ်ဒါတမွေဆိုးဖြစ်မယ်နဲ့တူတယ်မုတ်ဆိုးစောလူအဲ့ဒီလိုပြောလာတယ်တနေ့ပဲကျွန်တော်ကသူခုံချလာရာကပယံတဝိုက်ကိုတော့ဝေးဝါးကြည့်လိုက်ပါတယ်။ခြေတလုံးလောက်ရှိပြီးတော့ကြီးမာလာရင်ငွေကြီးတကောင်တွေ့ရတယ်။ဗပြင်းကထောင်ပြီးတော့ဘဲညာခါရမ်းနေတာကမြင်ရတဲ့သူအတွက်စက်သိမ်းမွေးရင်နေထဆရာပဲ။တော်ရုံအတွေ့အကြုံရှိတဲ့သူဆိုရင်တော့တကြိုးရဲထွက်ပြေးလိုက်တယ်။လင်းမြလိုက်ထံကတနက်တန်တစ်ချက်ထွက်ပေါ်လာတယ်။အဲ့ဒီငွေကြီးကတော့အယုတ်ကျိုးပြတ်ခွေကျသွားတယ်။အမေပိုင်းနေရာမြေကိုတဖုတ်ဖုတ်ရိုက်ရင်လှုပ်ခတ်နေတယ်။အတန်ကြာတကူလုံးငြိမ်ကျသွားတယ်။မရေရွယ်ဘဲနဲ့မွေးတကောင်ကိုတတ်ခဲမိပါတယ်။ဆက်နေ။ဆက်နေတကယ်ကိုလက်ဖြောက်ပါလားဗျ။နှုတ်မဝင်တော့ကျွန်တော်တို့တွေမွေးလိုက်လို့ပြေးနေရလားပဲ။မုတ်ဆိုးကြီးစောလူကအဲ့ဒီလိုပြောရနေမွေးသေးကြီးကိုသွားယူလာတယ်။ဘာမွေးရလဲတော့မသိ။ဇပကြီးဇပအုံမဟုတ်တာတော့သိကြတယ်။မွေးနဂါးလေးလားလည်းမသိ။တခြားတော့တာမန်မွေးဆိုရင်တလောက်တီအကောင်ကြီးကြီးရှိနိုင်မှာမဟုတ်ဘူး။ကဲကိုပိုင်ဒီကောင်ရဘယ်လိုလုပ်မလဲ။လင်းမြတ်လိုင်ရမေးလာပါရဲ့။ကျွန်တော်ထမ်းလာမယ်လေ။စကမ်းရောက်တော့မှဖြတ်တာပေါ့။အဲ့ဒီလိုဆိုပြရနဲ့မုတ်ဆိုးကြီးစောလို့အဲ့ဒီမွေကိုတော့ခွေလိုက်လိုက်တယ်။အဲ့ဒီအလိတ်ထဲမှာလက်ကိုရှိုးသွင်းပြီးတော့ပခုံးမှာထန်းတင်လိုက်တယ်။အဲ့ဒီနေရာကနေပြီးတော့ဘလောက်တီဝေးကွာလာတဲ့နေရာကိုရောက်ရောက်ရွှေကနေရွှေကနေမွေတွန်တန်းကြားနေရပြန်ပါရဲ့။တဲ့နောက်ကိုလှည့်ကြည့်လိုက်တယ်။ကျွန်တော်တို့ရဲ့လာလန်အတိုင်းတရှူတို့လိုက်လာတဲ့မွေးတကောင်တွေ့ရတယ်။ကျွန်တော်တို့ထမ်းပိုးလာတဲ့မွေးအရွယ်လောက်ပါပဲ။မြေပြင်မှာ short တက်ပြီးတော့လိမ့်ဖဲလိမ့်ဖဲနဲ့တရှူတို့လိုက်လာတဲ့မွေးကိုတော့ဖြင့်ဘလို့မှပြစ်ခတ်တားဆီးနိုင်မှာမဟုတ်ဘူး။ဘာဖြစ်လို့လဲဆိုတော့မြေပြင်မှာပြစ်မှတ်ဖြစ်နေတဲ့အတွက်လှုပ်ရှားနေတဲ့ပြစ်မှတ်ကိုမှတ်အောင်ပြစ်ဖို့ဆိုတာကတော့လွန်စွာခက်ခဲပါတယ်။ဒါနဲ့ကိုလေးရဲ့ဒီတစ်ခေါက်တော့ကျွန်တော်တို့တားကောင်ဖြစ်ပြီပြော။တင်းနာမှလွတ်မယ်။ဒီလိုဆိုပြရတဲ့အဲ့ဒီနေရာကပြေးထွက်လာခဲ့ပါတယ်။အဲ့ဒီလိုပြေးနေရင်ကဖတ်ထင်။အဲ့ဒီမွေသေးရထားခဲ့။ဒီလိုဆိုပြရနဲ့မုတ်ဆိုးကြီးစောလူကိုတတိပေးလိုက်ရသေးတယ်။နောက်ကလိုက်လာတဲ့မွေကြီးကကျွန်တော်တို့ပြစ်ချခဲ့တဲ့မွေကြီးအနားရောက်တော့ဆက်မလိုက်တော့ပဲနဲ့ရှက်သွားတယ်။ဟူးတော်ပါသေးတယ်။သုံးယောက်သားခစ်တာအနားယူလိုက်ကြပြရနဲ့ခရီးဆက်လာခဲ့ကြတယ်။အဲ့ဒီနေရာမှာစစ်ချမနေရပါဘူး။မွေလဲဆုံးစစ်ချမ်းသီးလဲမရတော့ဖြစ်ပြီပြောအဲ့ဒီလိုမုတ်ဆိုးကြီးစောလို့ညှိတွားပြီးပြောတယ်ဒါတော့လဲစိတ်မပြတ်ပါနဲ့ဖတ်ထည့်ရငါးမျိုးထောင်တဲ့နေရာရောက်ခါနေပါပြီဒီကနေဘာသားကောင်းမှမရအောင်ဆိုပေမဲ့ငါကတော့စားမှသိစားပါတယ်ဘာငါရရတဲစခန်းနာမှာရှိတဲ့အောင်းအောင်အဖူးနဲ့ရောချက်မယ်လေဗျာလင်းမြန်နိုင်ကအဲ့ဒီလိုအားတက်တယ်ရောပြောတယ်ပြီးရနောက်တော့သူကဦးဆောင်ပေးရနဲ့ငါးမျိုးနဲ့ထောင်တဲ့မြောင်းချက်ကလေးထဲကိုဝင်သွားပါတယ်။ရေမြောင်းလေးထဲမှာတော့ခြေမျက်စိသက်သာရေးရှိ။အတွင်းပိုင်းမှာကျန်းရှိတဲ့နေရာနဲ့အိုင်ရှိတဲ့နေရာတွေမှာရေနှက်တဲ့အတွက်အဲ့ဒီနေရာမှာတော့ငါးမျိုးထောင်နာခြင်းဖြစ်ပါတယ်။လေးဘုံမှာတော့သုံးဘုံငါးဝင်နေတယ်၊၆កောင်လောက်ရှိ။ဒါနဲ့ကျွန်တော်တို့ကတော့အဲ့ဒီငါးတွေကိုထုတ်ယူလိုက်ကြတယ်။ငရံ့ကြီးတစ်កောင်နဲ့အရွယ်တော့၆កောင်လောက်ရှာလိုက်တယ်။အဲ့ဒီငါးတွေကိုမုတ်ဆိုးကြီးစောလူရဲ့ရွယ်ပလိုင်းထဲကိုထည့်အဲ့နောက်ကျွန်တော်တို့စခန်းကိုပြန်ခဲ့ကြတယ်။အပြက်လက်မှာတော့မုတ်ဆိုးကြီးစောလူကဝေယောင်နယ်ရီကိုဖြတ်လာပါတယ်။ဘာလို့မှတော့ဖတ်တရ။ဒီဝေယောင်နယ်ရီကငားနဲ့ရောချင်အရန်ကောင်းနေစားလေးရဲ့။ဒါဖြစ်လေစခန်းရောက်တော့ချက်ပြ။လင်းမြန်လိုက်အဲ့ဒီလိုပြောရင်းနဲ့စခန်းကိုခက်သွက်သွက်ရှောက်လာခဲ့။မကြခင်အချိန်တော့ကျွန်တော်တို့တဲစခန်းကိုပြန်ရောက်လာခဲ့ကြတယ်။ဖတ်တီစောလူပြောတဲ့အတိုင်းပါပဲ။စခန်းပြန်ရောက်ပြီးတော့ချက်ပြုတ်စားတဲ့နေရာမှာအဲ့ဒီဝေယောင်ရွှဲနဲ့
我说几说路呢，专门来嘛。今朝天山里呀的路不白，我说几说路呢，专门来嘛。今朝路高嘞，当然当然嘛。现在很远的哟，下江山到得来在。啊，对远的呢，不得的所以，我说几说路啊，当然嘞，奶奶、婶婶、弟他不要。都走，谁不顺走？谁面宽？这层的，多长铺，大红铺，我表面啥都偏，啥也蛮地来。 哎，那着，谁看见别个弄路，都快得快点，周围到底是哪个偏家长的呀？今朝如果三大伯伯说呢，爹妈拆了自家什么，表你咋办呢？哎，就是家表那人啊，没说几说路，听没把我转我听的喵喵说，特别疼。哎，倒没表，这老手表呢，我真看不嘛来差来的，今朝呢连面来啊，哎呀，我拉开咋办？ 哎呀，我给人说不买真多个咯，多少呢？一路没表话不，连面来呢说路啊，真看不刚才来的时候呢，奶奶猜猜一表白，这个咯，这是认得你吧？前面找阿登达来找你呀？哎，老师你在吗咯？阿威亚呢？咋黑的？呆呆长了呀？得看得看咋咯？我手头等咋来？手机直播来的，我手头等咋？真咯，真两米白？哎，那着。 没多大了没得，没可能来了来。不如为阿有朋友，我跟你直接去的。而且城里嘛呗，大爷刚子的讲话咯，大刚爷里的讲话，平时得不是你帮助我的，大刚爷里啊，拿着路路，我先来这等我再让说你出不来。是看呢，没未来的呀，别把来没。大早，他这会儿要是心里马路出来的，正话那边马上等那个上来的，阿个呢？ 我的那一种，只能讲那半日子多，但那个没三米半呢，飘飘飘飘，意思是一样这个三间那么一转，阿兰的家阿个呢差不多二两米，嗯，只能一路上不啊，你贵了呢，大家，阿带最路么子，天亮长老多，不是路来说咯，只能讲未来的起码，那那青山也没几只高，不偏长路，树山几里头看呀。 对一婆妹子转个了三七步，来拿给爸爸。龙山马片了断了的，妹子撇白。这妹子呢，明天清晨转来呀咯，来这边打撇白。他跟你说的了，爸爸真的讲咯，白白一张我这送的要拉呀不要，周围真找一个人撇白。来这边二里一梯队长，这等你查到白。这边那天说的咯，谁抽一长个了，阿大妈抽上断了的路看啥呀？ 二罗子诺，走了的走，阿个呢？哎，过来，不要打嘞，不要打嘞，过来。里面来一单吗？都要收银进来那包呢，没来的一单走了，没查的那老阿又破来的。不要子诺来了，干么子？不要打嘞，过来。本来你查呢，是你的呀走，子诺那边也查，不要我自己查，里面老，谢谢子。不，不忙些吧？不忙些不？哎妈妈的。 二零六表表差台呢，没地方表啊！过百个阿兰的家差二零左右，长沙妈面那等呢，根本个人记得了。算了哦，真的话没来的，头上戴包，今天都还上下多少？一表，真的我没说没代表。二零六上表表呢，长沙我表呢表表，但每次有四岁表表才打吧。连面来二零六，恁等是个表拿来着，但是假包的包嘞。 第三季才嘛，我啰嗦嘞，真老累的，我不要来的。嗯，你们来俺屋头来，真老累的嘛，对手呢，俺帮恁把锅端着追呀。哈，俺屋下刚来的，真老没来呢，过半那边嘛，谁来太闹呢？把腿扎了，妈妈追吧。俺那小路边头呢，真老啊，长沙生娃了，过半二等走路直接偏着了，过半一年也呢，路来呢路。 把皮打来，说不定弄弄来的。真弄来弄去，俺熬来。哎，没说说耶，真弄来的嘛，没说呀，真的干嘛跑步，出什么病？真弄听哪路边，没那样没劲的，不等你来路听的。真弄身上没有表来的。俺老说耶，刚要干什么的，真弄把妈妈皮皮呢，过半个把皮打来，一边打来身上下呗，不落外皮皮来。 今日的地位要让谁买起来没？好，我们 party 边那边，那要打表你再来看吗？没说这说路边要来，多少片？
ကျွန်တော်ကိစ္စမပြောပါဘူး။မောစိုးကြီးစောလူဟာသူ့ရဲ့လွယ်ပလိုင်းထရာမိုးပွင့်ကြီးတပွင့်ကိုထုတ်ယူလိုက်တယ်။ဖတ်တယ်။ဒီမောကစားလို့ရရလားဗျာ။ကျွန်တော်တို့တကားမှမတွေ့ဘူးဘူးနော်။တော်နေအစိတ်အတောင်ဖြစ်အောင်မေး။အဲ့လိုကျွန်တော်တတိပေးပြောလိုက်ပေမဲ့"โอ้မဖြစ်ပါဘူး။ချက်ပင်ကြောက်ရင်စားပြမယ်"ဖတ်တယ်။အဲ့လိုပြန်ပြောတဲ့အတွက်ဒီမောများဖတ်တီစားဖို့လို့လား။"အေးမစားဖို့ဘူးကွာ။တမန်တရိတ်ဆန်နေစားဖို့ရတယ်"အဲ့ဒီမုံအောင်မှာကံကောင်းထောင်းမှလို့ဒီတပွင့်မဲ့စံတာလေးဘယ်ဒရိတ်စံနေစားသွားလဲမသိဘူးအဲ့ဒီနေရာတပိုင်းမှာအစနာရပြန့်စင်းနေရဲ့ဒါတရိတ်စံကောင်းနေစားသွားရဲ့လက္ခဏာပဲဒါကြောင့်ဒီမုံစားလို့ရတယ်အဲ့ဒါအတက်ပြောတာပဲကွာသူကကျိုးချောင်းရှင်းပြပါတယ်သူစကားကြတော့ကျွန်တော်ပြုံးလိုက်တယ်မှန်ပါတယ်ဒါပေမဲ့ကျွန်တော်မစားရဲပါကဲပါဖတ်တိစားပါကျွန်တော်တော့မစားအောင်တော့အမဲရအောင်ပဲထွက်ပြန်မယ်ကျွန်တော်လည်းမစားရဲဘူးလင်းမြန်လိုင်ကပါဝင်ပြောတယ်။သူရဲ့လက်ဆွဲတော်တဲ့ Winchester Rifle ကိုပခုံးမှာထမ်းတင်ပြီးတော့ကျွန်တော်နဲ့အတူလိုက်ခဲ့ရတဲ့အတွက်မိုးဆိုးဆော့လူကလည်းဒူးလေးထမ်းပြီးလိုက်ခဲ့ရတယ်။ကျွန်တော်တို့ရှောင်လန်းခဲ့တဲ့နေရာမှာလမ်းတစ်လျှောက်လင်းမြန်လိုင်ကကပ်ပါလာပြီးကျွန်တော်လည်းတန်းမှာသွေးဆိုနေတဲ့တရားအချင်းတွေကိုမေးထူးခြားမှုရှိမရှိနားကျင်မှုရှိမရှိဖြစ်ပါလေ။သူမေးတာကိုခေါင်းခါရံပြီးတော့ဖြေလိုက်တယ်။ဒီတရားကြောင့်ပတ်သက်ပြီးတော့ဘလို့ထူးခြားမှုမှမရှိလေပဲကျွန်တော်တော့ဝက်တကောင်ပြက်ခွင်ရပါမယ်လှုပ်ရှားမှုတွေလေးလံထားမှနေရောဇက်ကောင်ပြက်ခွင်မရလိုက်ပါဘူးဒါကြောင့်တော့ဝက်ကတရားအနည်းငယ်ပဲရပြီးတော့ထွက်ပြေးလွတ်မြောက်သွားတယ်ဒါကတော့တရားနဲ့ပတ်သက်လို့ဖြစ်ပေါ်လာတဲ့ထူးခြားမှုဖြစ်ပါလိမ့်မယ်ဒါဆိုရင်ကျွန်တော်ကထူးခြားတဲ့မွေးစိတ်များတင့်နေပြီလားကျွန်တော်ကတော့တနေ့နေ့အစိတ်မွေးပြီးတော့အသက်ခံရတဲ့သူလိုဖြစ်လိမ့်မယ်ကောင်းကကြည်ကြည်လင်လင်မရှိခန္ဓာကိုယ်တစ်ခုလုံးဝလည်းလေးလံထားမှနေဒီပြန်တော့ဘာမှတော့မဖြစ်ဘူးလူကောင်းပကတိပါပဲဒီတုံးဟာတောဒရိတ်ဆန်ရှားပါလို့လားဓမ္မမဟုတ်ရင်တားကောင်နေရာအကင်းပါလို့လားတော့မသိတားကောင်ကိုတွေ့ခဲ့တယ်တွေ့ပြန်တော့လည်းအရန်အလန့်ဝေးဒါကြောင့်ကျွန်တော်တားကောင်မရခဲ့ပြန်ပါဘူးဒါပေမဲ့မုတ်ဆိုကြီးစောလူရဲ့အစွမ်းစာနဲ့တောလိတ်တကောင်တော့ဖြစ်ရခဲ့ပါတယ်စကန်းကိုပြန်ရောက်တော့ထုံးစံအတိုင်းကျွန်တော်နဲ့လင်းမြန်လိုက်ခဏနားပြီးရေမိုးချိုးတယ်။နောက်တော့ဝိုင်းဖွဲ့လိုက်တယ်။မိုးစိုးကြီးစောလူကတော့တင်းမီပုံကြီးနှစ်ပေးမှချွေတလုံးလုံးနဲ့ချက်ပြုံနေတယ်။ကျွန်တော်တို့နှစ်ယောက်အမင်းမပါတောက်နေကြတော့မိုးစိုးကြီးစောလူကသူ့ချက်နေတဲ့အိုရီယာလိတ်တောက်ခုခတ်ပြီးတော့လာချပေးတယ်။ဟာဖတ်တီးယာကြည်နဲ့လောက်ပေါင်းပြားချက်မချက်သေးရတာ။အမင်းမပါပဲနဲ့တောက်လို့ဖြစ်တယ်။ဒါလို့ဆိုလိုက်တော့မိုးစိုးကြီးစောလူကချက်ပြီးနေပြီ။အနုရောလို့သေးရဲ့အားကြောင့်ကွန်ဘွားမချသေးရလေမိစားလို့အောင်ရပါပြီဒီလိုပြောတော့ကျွန်တော်လိတ်သားတဲ့တုံးကိုကောက်ယူမိလိုက်တယ်ဒါနဲ့ကျွန်တော်တို့နေရလိတ်သားအမီးလုံးလို့ဆက်တော့တယ်တနေကုန်လို့တော့တောင်းရောက်လက်ဆောင်ထမင်းစားတယ်ဟာမိုးကကောင်းမကောင်းနည်းနည်းမြည်းစမ်းပါလားမိုးဆိုးကြီးစောလူပြောတော့သူကျင်းနေစီဖို့အတွက်နည်းနည်းလေးကောက်စားလိုက်တယ်ဒူးစားတဲ့အရသာရှာမှဆွဲသွားပါတယ်အချိုအဆိတ်ကြားရရတက်တဲ့အရသာပါရာကိုတတိထားမိတယ်ဒါကထူးခြားချက်တစ်ခုလင်းမြန်လိုင်တော့လုံးဝမတွေ့ပါဘူးကျွန်တော်နဲ့မုတ်ဆိုးကြီးစောလူစားကြရဲဆိုတဲ့နေရာမှာကျွန်တော်ကတော့စိတ်နဲ့တမန်သိရကြောင်းသူကမုံဟင်းကိုမနိုင်တော့ကျွန်တော်စားဖို့အတွက်အမတ်တမဲထားခဲ့ခြင်းဖြစ်ပါတယ်ဒါကြောင့်အဲ့ဒီမုံဟင်းကိုကျွန်တော်တယောက်တည်းလွန်လို့စားလိုက်မိတယ်စားတော့ပြီးကြတော့မုတ်ဆိုးကြီးစောလူမိဖို့နှစ်ပေမှသွားထိုင်ပြီးတော့စေးတန်တော့တယ်တဲပေါ်မှာကျွန်တော်နဲ့လင်းမြန်လိုင်စကားစမြည်ပြောပြီးတော့ secret ဖွားနေကြတယ်စားတော့ပြီးတော့နိုင်ဝတ်လောက်ကြာမှာကျွန်တော်ရှင်ဘတ်ထင်မှာလှက်ကနေတစ်ချက်ဖြစ်သွားတယ်။ရှင်ဘတ်တစ်ဝိုက်မှာအောင့်တက်လာတယ်။ပြီးတော့မခံမရနိုင်အောင့်တက်လာတယ်။ချွေပြန်လာတယ်။မူးနောက်ရှိဝေးလာတယ်။ဘာဖြစ်တာပါလဲ။တော်တော်လေးထိတ်လန့်သွားတယ်။ရုပ်တရက်ကောက်ကငင်ငါကြီးဖြစ်လာခြင်းဖြစ်ပါတယ်။ဒါကြောင့်ဝါးချန်းခင်းပေါ်မှာအตาရလဲချပြီးတော့ငိန်နေလိုက်တယ်။ခေါင်းနေရာချက်ချလဲနေပါတယ်။ဒါကြောင့်ခိုလိုက်တီလူဖြစ်နေတယ်။ကိုပါတက်တာရဲ့လားဗျာဘာဖြစ်တာလဲရော့ဒါလေးရှူလိုက်ပါဒီလိုဆိုပြီးတော့လင်းမြန်လိုင်းကတော့ဘီဘီပန်းကြားပယုတ်စီဘူးကိုဖွင့်လိုက်ပြရနဲ့လက်ထဲထည့်ပေးပြီးတော့ကျွန်တော်နှစ်ထင်ကိုလည်းပတ်သက်ပြီးကျွန်တော်ကတော့ရီဝေမူးနေတဲ့ကြားရနှာခေါင်းကတိတ်ပြီးရှူတယ်ပြီးတော့ငြိမ်နေလိုက်တယ်အတန်ကြာတော့တက်တာတလို့ရှိနေရကကျွန်တော်လက်တိုင်ကထူးခြားမှုရှိနေတဲ့တန်ရကသွေးတွေစီးကျလာတယ်အဲ့ဒီအပေါက်လေးတစ်ဝိုက်မှာနာကျင်မှုပြင်းထန်လာပြီးတော့ကက်ခဲလာတယ်။တစတစနာကျင်မှုတိုးလာတယ်။
จะน้องมูซาลายลุมยาละตัวโตลีที่ละเนี่ยเราไม่สัมผัสได้ซาบีมาร์บลูลูลูชาบามเลยเลี้ยงยังไงอ่ะเนี่ยเบียร์เนี่ยเบียร์เซมกับเชปไปมอสโอจิโซลูอารอตัวจุ้ยมูซาลูเชเดสโรเชนทูมันนับเชนิบเนี่ยอันนั้นก็น่าจะใกล้เคียงเวทนาก็นายว่าเราจะเนี่ยเนี่ยตัดต่อได้จะเป็นไหมอันนั้นเป้ากับชั่วไลท์ตัวเรียสัวร์อันนั้นเด็บเชปไปแต่จะมูเอ็นจิโอทั้งเลยยัย เลยแต่หน้าตัวไอ้กาซีจ้าลายตัวเรือที่พี่ชุดตัวนี้น่าจะมุ่งไปยอดไปฮึจะว่าตีเรือหรือพี่ลายอยู่ไม่ใช่ว่าตีเรือไม่เคยไม่ใช่หน้าไปกับอ่างน้ำจะนี่ยังไม่จะเอาสิบจะนี่สู้ว่าเรือมุ่งเพื่อแม่เนี่ยตัวเรือเลี้ยงยังไงเนี่ยมั่วสู้จีสู้ลูกว่าเรือมุ่งสาจ้าเรือตัวเรือไม่เป็นเนี่ยจะโน้ตเดียวเทไปสาลายาเรือเวทนามยูส่งจะโน้ตเดียวเทขันสาลายาเรือใช่ไหม จะโน้ตเวทนาขันสานิยาระกูรอนับไปยาจีเนจารีเลี้ยงยังไงเนี่ยมั่วสู้โซลูรุมยันนากาซีซีลาวเป็นชิเมลุเทียไอไอนอตโตจโน่จริงแต่เจ็บปอมยาสวาจะจะเป็นขยายยาสวาตาลูน่าจะมุ่งเวทนาอิจารยาไม่มีอดว่าตะเคิดูโชกับปองโซพิซีในเสจจังจังคันยาอิจารยาอิปโยตัยเอียกันนูโรปอบาลันเซนิไอเราเอ็มออมิได้จังนั่นลงกูพึ่งจริงเลยดิ ยานั่นใจสบายไหมจีจีเล่นเล่นมาไหมในใจสว่างในอีพีออดไปจะเก่งเอียกันนู้นเลยได้อพยพจากสวีโลเอียกันตัวเนี่ยมันท่าไหนมั้งอายุอ้าวไม่พี่ออกมาท่าไทยนี่อากูรอทุรุสันสันปอบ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 แลนสันนี่โชคชีวิตท่าไทยเลยปอบปอบลงนาเลี้ยมางั้นมวยกันเลยลบเสียไปเฮ้นับไปยาอีพีออกในใจเล่นยันไลน์ในมือโซจีโซลูจีโซลูวันนี้แต่สว่างเอง เลี้ยงยังไงคณะกูสักเนี้ยสักเนี้ยพี่ดาวรอจุรุจะจ้าจุยาไปซีซีจีนี่เลยดิตัวเองเนี่ยยังไงเนี่ยนับไปจังคิงโอและเนสันเองแต่ส่งที่เอาชาร์ปออกมาไปป้าจังมาเลยตัวเองรู้สึกอะไรจ้ะมันนี่หรอว่าจะน้องพี่พี่กูพี่มีกว่ากูจะได้ยังเหยียบจีวะจะน้องตั้งนักกูเก้ากันไปยานในป่าวันจันทร์ตัวกูเวจีเลยดิเจ้าบอกจีนับไปแต่ว่ามาปูวิโอแต่ที่ท่าจีนับไป จะโน้ตเนี่ยจ้าไหมมีบอกนับไปมาสู้ปองจ้าเลยเที่ยวเจ้าตรงนี้จ้าอย่ามวยจีตะกาวแบบเพียงเท่าโลยิ่งต้นเนี่ยจุยเอาไว้อามุ่งมั่นไม่สวยเนาะอะไรมวยโอ้จุยนายพ่อเขยยังไม่เที่ยวเจ้าตรงนี้เอเช้าเนี่ยมวยจีเอขนาดกูยังว่าจุราจ้าเสียไปเปลี่ยนเอาตัวมวยจีอ่ะแบบเพียงจีเท่าโลยิ่งต้นเนี่ยเล็บเสียไปอะไรมีเงินกูจีจีเนี่ยจุยลายยาจ้าจะโน้ตเอออมีจะแก้สวยจะโน้ตก้า เมื่อเสียแต่ก็หน้ามั่วบุอะไรมวยจีโอเนี่ยเราจะลงเนี่ยเสียเจ้าหนี้เนี่ยจุยไอตัวยาขนาดกูยังต้องบอกนับบอกเล่ากันรอเจ้าใจแต่เพื่อมามาไม่ใช่เราสามมือส่วนเนี่ยมาหน้ามั่วยังเนี่ยฉันนักข่าวก็เชี่ยวชาญเนี่ยทั้งหลายวันหลายประเดี๋ยวตัวสุดท้ายจีโอเลี้ยงยังไงกูเสียไปได้จ้าจะน้อยเล่าสามมือตัวที่มันทำไม่ตัวเราคุยกันโอ้แล้วเราไม่เคยโน้เบเน่จะน้อยเล่าที่อัตเนเน่อัติอิชา เช่นเว็บจะไล่ไปเจ้าหน้าที่เช่นอาปากวยแต่เจ้าเลี้ยงยังไงในมือโซจีโซลูนูไล่มือโซบีบีเลี้ยงยังไงอ่ะกับยังกติท่าทางไปอ่ะแต่นักกูเอเชนเต้ไกลท่าไล่ดีพับจะจ่ายเลยพับจะจ่ายเลยจะลงไม่ละไปมือโซจีโซลูอ่ะจะน้องนอตเวสก้าวสั่งเลยมวยอันนู้นเว็บอยู่ไล่ดีอ๋อมือโซจีโซลูอ่ะตามกาเชียงกับอยู่ไล่ไปไหมเลี้ยงยังไงเอเชน เออเอาไปเอาเทน่าด้วยป้ามวยเลยพ่อมาเล่มวยตัวอะไรหนูเจ้าอยู่เจ้าล้อสามีเปลี่ยนเอาจ้ะใจสารเลยจ้ะจะโน้เอ็มมาส่งมาดิกูไปเปลี่ยนเอ็มมาจ่ายมาจะเท่าไหร่จะมาจะโน้เอ็มมาส่งมาจ่ามูมวยจีนเนี่ยมันจะเช่นสายเนี่ยใช่ไหมกูไปตั้งแต่เจ้าหนูละก็เอาเนี่ยสกาส่งนั่นจะโน้ว่ากูเลยเอ็มมาไม่เอาตีได้จ้ะเช่นมีเกลี่ยไหนนะน้ำมูตาสวยจะโน้ มวยสวยงามนักกูเลี้ยงเลี้ยงอยู่มาชินเลยไหมจันโอรุเนี่ยพี่เรศก้าวป้ามาหนามเลยเรียบปุ่นเนี่ยมอสโซจีโซลูจันโอนาทามไปอ๋อเงี้ยงจีนี่เลยดิจันโอสับพี่เรศจันโอเอียนูรบยาอ๋อเสียป้าป้าแลนซันเนี่ยพี่ยูจีท่าทางเลยจะกูเลี้ยงเอ็งเนี่ยเนี่ยขณะกูยังสักเนี่ยสักเนี่ยจนจนหน่อยอ๋อป้าพี่จ่าเลยสบิสั่งจีนี่นะแล้วจะกูเลี้ยงเอ็งเนี่ยแล้วก็จะคู่กูสั่งเนี่ยจันโอมันเนี่ยเอ็งมากูเปลี่ยนตัวที่ยา
过来呀，来，这弄路，哎，没有门那边是吧？对来的呗。咱那傍晚在嘛，就咱们市里面是真弄来啥子呀？对对，这咋啥嘞？天天打麦呀？天没忙不呀？妹子的搞对，哎，妹呀，哎，你过来，我呀你，懒牛你也不要，阿拉真弄话，等那你懒没有别听来的。啊，我讲呗呀，连面来，哎，刘表不要，真弄来的哦，就啥子？过来，过来来的嘛是，妹子呀，那个没追着吧啦？ 这路没了，这路来了那啥呢？嗯，好吧耶，对手村里的妹子也没事了。连面来俺那都不要阿弟啥子？哈，龙王哥没事了不？哥爸呀，往哪来的？哎呀，不落在这里。给吧，和妹子多几呀？阿拉手边呢，天没忙不要多来的。等那站长，乌高芝麻破烂不要，快靠对手里的妹子呀，明天呀，真罗路闹来去的妹子去吧。 连人来不得来的都也，真破梅子，这个来啥子我不晓得嘞。这个要怎么话？每天每半夜，阿哈拉这个米未来呀，阿叫爸爸来三来，那边进来来，阿爹娘的都来。就在那些米茶进来六个来，大家，怎么如果来了这块半夜，阿些搞梅子有六五毛啥事咯？得先来给他不晓得。连人来我来前面，给真来奶奶。 อะไรใจมาจะนอนไม่ตื่นกันอาแม่ไม่เจอสาวเลยยายทุจริตหาเรื่องการอ๋อเลยตาเวลาทุจริตชอบไปมัวเวลาจะมาโมยเลยตาเนี่ยมัวตาชอบนอนไปอยู่ไปสาวเลยไม่รู้ล่าสุราโรหัวตัววาวไปจากการลงแค่เรื่องเนี่ยต้องเสียจวบอันพอยลีลีจงดูเกียร์เอพยัญชนะที่คู่วาวไปอันเนี่ยต้องเสียจวบเพื่อแต่ละเกียร์คู่คามารออะไรเอเชียอาแม่ไม่เจอมีเวลาอยากหาเรื่องการมัวเลยไปอยู่ แต่ชาวมัพเชนัยจังกูเชื่อเรื่องนี้ที่คุณชาลัยไปไปรู้จังพี่ว่ามันเลี้ยงส่วนน้อจะน้อยไม่สวยมาเมาสู้พี่พี่อะไรจ้ะการูจามาโมยเอสวัตติโอที่คุณชาลัยได้จับจะไปมาเจอมาเป็นเจ้าน้อสาวคุณชาลัยเจ้ามัวรอเอริกาโนจามาโมยเลยลูกแต่ชาวมัพเชนับบุลูที่มีปารุเลยประเดี๋ยวมีอาชีพอากูประเดี๋ยวมีอากูจะสบายกันแล้วก็รอสายสายกูไปย์ ยูสุอาเซนสุเรวัตถุรู้สัญลักษณ์ของลิปเชปารีจำเป็นที่จะต้องเสนอเป็นเรื่องจอร์เรมอสูวัตถุสัญลักษณ์ของมีอากูอาเป็นนักเสนอชี้จ่ายประเดี๋ยวมีอาลังกูจิสุตมาเอเช่